ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 2 ጃንዋሪ ሰነት 2022 ዱሉይ ለሀለ አክባር እቀርብ እግልኩም። ከክመ ልሙድ ርእስ አክባር። ዓደት ቀብር ሜርሓይ ምሕርባይ ረመዳን መሐመድ ኑር ዮም ዲብ አስመረ ተመት። ፈሬዕ ውዛረት ርዝቅ በሐር አቅሊም ጋሽ ባርከ ጌማም ወራታት ሽቅሉ ወዳ። ዮም ዲብ መራክዝ መርመራታት ወክልኩል እበ ጋር ፍሑሳት ላቦራቶሪ 23 መዋጥኒን ኮሮና ቫይረስ ረከበ ዲቦም። እት አሜሪከ ወአውሮፓ ቅያስ ቫይረስ ኮሮና እትለን አሌላት ክምሰል ወሰከ ትሸርሐ። አስዓር ብትሮል ዲብ ሰነት 2021 ለትወቀለ ወሱክ ክምሰል አርአ ተአመረ። እስራኤል እት ቅጣዕ ቃዛ ለክፍ ጥያራት ወዴት። ምን አርእስ አክባር ዲብ ተፋሲሉ። ዓደት ቀብር ሜርሓይ ምሕርባይ ረመዳን መሐመድ ኑር ዮም 2 ጃንወሪ ዲብ አስመረ እብ ለትወቀለት ደረጀት ተመት። ዝያድ ተፋሲል ናይ እሊ ከበር ምን ሓምድ አቡበከር። ዓደት ቀብር ሜርሓይ ምሕርባይ ረመዳን መሐመድ ኑር። ዓደት ቀብር አወላይ አሚን ዓም ጀብሀት ሸዕብየት ተሕሪር እሪትርያ ለዐለ ገዲም ምሕርባይ ወመሰል ሰኔት ሜርሓይ ረፊቅ ረመዳን መሐመድ ኑር፣ ዮም ሰንበት ዐባይ 2 ጀንዋሪ 2022 እት መቃብር ሹሀዳእ አስመረ እብ ለትወቀለት ደረጀት ተመት። እተ ርኢስ እስያስ አፍወርቂ፣ ውቁላም ሰብ ሰልጠት ሕኩመት ወጀብሀት፣ ቃደት ጀይሽ፣ ክምሰሌሁመ ሜርሐት ደያናት፣ ዓኢለት ወመሌሃሙ እት ንዳል እተ ሻረከው እተ ሙናሰበት ለትቀረአ ሐጪር ታሪክ ሐያት ሽሂድ፣ ሰነት 1964 እት ሰውረት ለተሓበረ ወእት ጀብሀት ተሕሪር እሪትርያ መንጠቀት አርበዕ እንደ ገበለ ከድመ ምሕርባይ ረመዳን መሐመድ ኑር፣ ምን 83 ሰኖታት ዕምሩ ለ75 ምኑ እት ንዳል እግል ወጠንያይ ተሕሪር ወብናእ ወጠን ለሰበለ፣ ስቡል ወእብ መሰል ሰኔት ለልሰሜ ሜርሓይቱ ለዐለ። ምን ሙአሰሰት ቅዋት ሸዕብየ ተሕሪር እሪትርያ ላቱ እት አወላይ ሙእተመር ተንዚሚ ህዬ አሚን ዓም እንደ ገብአ፣ ወእግል 10 ሰነት እትለ መስኡልየት እለ ለከድመ ምሕርባይ ረመዳን መሐመድ ኑር፣ እት አሰሶት ቅስም ዐድል ጀብሀት ሸዕብየት ተሕሪር እሪትርያ ተረት ዛይደት ለአግደ ወናይ ሰልፍ መስኡል ናይለ ቅስም ክም ዐለ፣ ሐቆ ሕርየት ህዬ አስክ 1994 ስክርቴር ዐድል ሓክም እቅሊም ደንካልያ፣ ወዚር ዐድል ወወዚር እዳረት አቃሊም እንደ ገብአ፣ እብ መሰባል ለከድመ እብ ፈዛዐት ወመሰል ሰኔት ለመርሐ ሜርሓይቱ። ሳልሳይ ሙእተመር ተንዚሚ ጀብሀት ሸዕብየት 1994፣ እብ ምራድ ኖሱ ምን ሕርያን ማርሒት ምንመ ትከረ ምሕርባይ ረመዳን፣ አስክ አምዕል እስትሽሃዱ ንዳሉ እግል ብናእ ወጠን ወዳፍዖት ስያደት ለአተላለ፣ ወዋጅብ ወጠኑ እብ ካምል ለአትመመ ምሕርባይቱ። እተ ሙናሰበት ርኢስ እስያስ አፍወርቂ፣ እብ ስሜት ጀብሀት ሸዕብየት እግል ድሞቅራጥየት ወዐዳለት አሰይድ የማነ ገብረአብ፣ እብ ስሜት ውዛረት ድፋዕ ዓም ቃእድ ሀይአት አርካን ጀነራል ፊሊጶስ ወልደዮሃንስ። ክምሰሌሁመ እብ ስሜት ዓኢለት ወልዱ ካምል ረመዳን መሐመድ ኖር፣ እግል ሕሽመት ሽሂድ ዕንቦበ ከረው። ምሔርባይ ሜርሓይ ረመዳን መሐመድ ኑር፣ እበ ዐለ እቱ መሻክል ዓፍየት እት ከርቱም ሱዳን መራዐየት ሕክምና እት ገብእ እሉ፣ እት ዮም 29 ዲሰምበር 2021 እት 83 ዕምሩ አስተሽሀደ። ሕኩመት ኤሪትርያ ወጀብሀት ሸዕብየት እግል ድሞቅራጥየት ወዐዳለት፣ እብ እስትሽሃድ መሰል ሰኔት ላቱ ምሔርባይ ሜርሓይ ረመዳን ሙሐመድ ኑር ለሰመዐዮም ሐዘን ሸርሖ። እግል ኩሉ ሸዐብ ኤሪትርያ፣ ዓኢለቱ ወመሊሃሙ እት ንዳል ኤማን ወሰብር ለሀበኩም ልብሎ። ፈሬዕ ውዛረት ርዝቅ በሐር አቅሊም ጋሽ በርከ፣ መትመዳድ ወመትነፈዖት ዓሰ ዲብ መጅተማዕ እግል ወቀሎት ለለትናይት ወራታት ክምሰል ሰርገላ፣ ምን ዮም 28 እስክ ዮም 30 ዲሰምበር ሰነት 2021 ዲብ መዲነት ባርንቶ እተ ለወደዩ ጌማም ሐበረ። መስኡል ለፈሬዕ አሰይድ መኮነን ግርማይ እተ ሀበዩ ሸሬሕ፣ አተላላይ ዓሰ ክምሰል ሙነት እግል አድመኖት፣ ዲብ ታብዖትለ ዲብ ከዛናት ለፈርዕ ዓሳታት ክምሰልሁመ ለፈርዕ ዓሳታት ዲብ መንፈዐት እግል ልውዐል ለገብአ አትፋዝዖት ወራታት መሓደራት ወተእሂል ወደሐ። ክም ፍገሪት ናይለ ገብአ ጅህድ ህዬ፣ ዲብ መሕበር ለአትከምከመው መጀልበት ዓሰ ክምሰል ህለው እግሎም ወወራታቶም ለለትናይት ክምሰልቱ ዲብ ለሐብር፣ ውዛረት ርዝቅ በሐር እግል ዐቦቶም ለተትሐዘ ሰዳይት ወደ እግሎም ክምሰል ህሌት አፍሀመ። መስኡል ውሕደት ዐማር ዓሰ አሰይድ ብርሃነ ተክለ እብ ተረቱ፣ እት አቅሊም ጋሽ በርከ ለሀለ መራክዝ ዐማር ፈርያት ዓሰ እግል አደቀቦት ወዲብ ቅያስ ናይለ ልትጀለብ ዓሰ ተረት ለቡ አላት መጽእ ክምሰል ሀለ ሐበረ። መስኡል ውሕደት በቃዐት ዓሰ ወመታብዐት አሰይድ ተስፈህይወት ተስፋጼን ህዬ፣ ዓሰ ለኢፈረ ዲቡ ከዛናት እግል ለአፍሬ ምነ ናይ ምስተቅበል በራምጃቶም ክምሰልቱ ወደሐ። አንፋር መሕበር መጀልበት ዓሰ እብ እንክሮም፣ እበ እኑቡት ለሀለ ወራታት ፈዛዐት መጅተማዕ ዲብ ዘይድ መጽእ ሰበት ህሌት፣ እግል ዝያድ ፍገሪት መሕገዝ መሻቀየ እግል ልትባላሕ ወእብ ትሉሉይ ተእሂል እግል ልትሀየብ ትወሰው። ሐብሬ ምን ውዛረት ዓፍየት። ዮም ዲብ መራክዝ መርመራታት ወክልኩል አቃሊም ምግብ ወግብለት እበ ገአ ፍሑሳት ላቦራቶሪ፣ 23 መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ህቶም ህዬ 21 ምን አቅሊም ምግብ በህለት ስስ ምን መርከዝ ክልኩል፣ 15 ህዬ ምን መራክዝ መርመራ ዲብ ገብኦ መሳክቦም ህዬ፣ ሰለስ ምን ገጀረት፣ ክልኦት ምን ደቂ ሸሓይ፣ ኦር ኦሮት ህዬ ምን ገዘባንዳ፣ ዕዳጋ ሐሙስ፣ ወቀርቲ፣ ሰገነይቲ፣ አክርያ፣ ምግብ መዲነት፣ ሐዝሐዝ፣ ቅሾት፣ ደንበ ሰምበል ወቀሐይቶ ክምሰልሁመ፣ ክልኦት ምን መርከዝ መርመረ ድባርወ አቅሊም ግብለት ክምሰልቶም ተአመረ። እሊ ክእነ ዲብ ሀለ ቫይረስ ኮሮና እንዴ ረክበዮም ከዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለዐለት 10 መዋጥን እንዴ ሐየው እስክ መሳክቦም ሱርሓም ህለው። እብ አሳስ እሊ፣ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን፣ እስክ እለ ዮመተ 8047 ባጽሕ ሀላ። 7773 ምን እሎም እንዴ ሐየው ለሳርሐው፣ 76 ለትወፈው ወ200 ህዬ እስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት ዮም 2 ጃንወሪ ሰነት 2022። መሻረከት ሸዐብ ዲብ በራምጅ ዐማር እብ ዓመት ወራታት ሕፍዘት ማይ ወትርበት ወአትሳናይ አግቡይ መዋሰላት ህዬ እብ ፍንቱይ ዛይደት ክምሰል ዐለት እዳረት ምዴርየት ናቅፋ ሸርሐት። ምስል መስኡሊን እዳራት ደዋዬሕ፣ ሰብ ገጽ፣ ሜርሐት ደያናት ወናይ ሽቅል ሰብ ሽርከት እተ ገብአት ህድግ፣ ሙዲር ለምዴርየት አሰይድ ያዕቆብ እድሪስ እተ ለሀበዩ ሸሬሕ፣ እት ሰነት 2021 ለአትሰርገለ ወራታት ሕፍዘት ማይ ወትርበት ክምሰልሁመ፣ ሽቅየት ወአትሳናይ አግቡይ መዋሰላት ናቅፋ ቅሮራ፣ ናቅፋ አግራዕ ወናቅፋ አፍዐበት ለሸምል ካድም፣ እብ ሰዳይት ክሎም አጅህዘት ወመሻረከት ሸዐብ ሕሙድ ክምሰል ዐለ ወደሐ። እምበል እሊመ፣ መስነዕ ሐርስ ማሬት ወአግራዕ ክምሰል ሰነ ወመዓያ ለአሳሰ ነዳፈት ድዋር ክምሰል ገብአት ለሐበረ አሰይድ ያዕቆብ፣ አስክ እለ ለአትሰርገለ በራምጅ ተአምርተ ዛይደት ፈዛዐት ስካን ክምሰልቱ ዲብ ወዴሕ፣ አተላላይ ወደማነት እግል ልርከብ ወዲብ ለትወቀለት ደረጀት እግል ልትዐዴ ምን አውለውያት በራምጅ ሰነት 2022 ክምሰልቱ አትአመረ። መሽተርከት ዲብ ደንጎበ ዲብ ድዋራቶም ለሀላ ለኢትዋጣ አግቡይ መዋሰላት ምን መቅደረቶም ወለዐል ሰበት ቱ፣ ሰዳይት ማሽነሪ እግል ትግበእ እግሎም፣ መሓግዝ ናይላ ዐመሲ ለጸንሐ ዲቡ አካናት ወእብር መኪነት እስዓፍ ሕስር ውቁል እግል ልትሀየቡ፣ መሻረከት ዲብ ተዕሊም እግል ቲዚድ ህዬ፣ ዶር ዋልዴን እግል ልትወቀል ለልብል አራእ ወፊናታት ቀደመው። እት አቅሊም ምግብ ምዴርየት በሪክ ስካን እዳረት ደዋዬሕ ቅሸት ዑነኩዶ እብ መናሰበት ሰነት ሐዳስ 2022 ዲብ ዮም 1 ጃንወሪ እት ጸዳዱ ለትትበህል አካን ኬወ ዐማር ወደው። መስኡላ እዳረት ደዋይሕ አሰይድ ተስፋለም ተክለሃይማኖት እተ እለ ቀደመ ከሊመት፣ ለኬወ ትገብእ ዲበ ለህሌት አካን መስተዕምራይ ንዛም ደርግ ዲብ መደት ንዳል ተሕሪር ዲብ ሸፍ ለትጸበጠው ምናድሊን ወዲብ ከርስ አባይ እንደ ገብአው ከድሞ ለዐለው ቀትል ዲበ ሰበት ዐላ ለኬወ መዕነት ፍንቲት ክምሰልበ ሸርሐ። እተ ድዋራት ፍንጡር ለዐለ አጭሞታት ሹሀዳ እንደ ትጃምዐ፣ እብ ሕሽመት ዲብ መቅበረት ምሕርበት ክምሰል ልትደፈን እግል ልግበእ ወዘሪበት ናይለ መቅበረት ሹሀዳ እግል ትትበኔ በርናምጅ ክምሰል ሀላመ ሐበረ። ስክርቴረት ጀብሀት ሸዕብየት እግል ዲሞቅራጥየት ወዐዳለት አሰይደ ረህወ ቀለተ እብ ተረታ፣ አጭሞታት ሹሀዳ እግል ልትጃማዕ እተ ገብእ ለሀለ ወራታት፣ ኩሎም አጅህዘት ዶሮም እግል ለአዚዶ ትላኬት። ሙዲር ምዴርየት በሪክ አሰይድ ተስፉ ፍስሐጼን ህዬ፣ እግለ እብ መናሰበት ሰነት ሐዳስ ለአትነዘመ ፊራሮ እንደ ሐመዳ፣ አጭሞታት ሹሀዳ እግል ልትአከብ ፋግር ለሀለ በርናምጅ እግል ልትሰርገል፣ እዳረት ምዴርየት ደለ ምነ ትጠለብ እግል ተአትምም ዱሊት ክምሰል ህሌት አከደ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ አሜሪካ። እት አሜሪካ ወአውሮፓ ቅያስ ቫይረስ ኮሮና እብ ዓመት ወሸክሉ በዳድል ለሀለ ቫይረስ ኦሚክሮን ህዬ ፍንቱይ እበ ተተአስፍ ደረጀት ለልአ ክምሰል ሀላ ተቃሪር ዓፍየት አከደ። እብ አሳስ ለተቃሪር ዲብ አሜሪካ ዲብ ክል ምዕል ቅያስለ ገሽለት 320,000 እቱ ዘይድ ክምሰል ህሌት፣ ዲብ ብሪጣንያ ህዬ እትለ ሳምን ጎነ ሌጠ ሐድ 120,000 ሐዳይስ አንፋር ኮሮና ቫይረስ ክምሰል ረክበዮም ተአከደ። እብ ጌማም ሐድ 9 ምእተይት ናይላ ዲብ ብሪጣንያ ትትሰጀል ለህሌት ገሽለት ኦሚክሮን ለሰበበያ ክምሰልታ ምእምረት ዓፍየት ሕቡራም ህለው። እምበል እሊማ ዲብ ፈረንሳ ክል ምዕል ሐድ 200,000፣ እት ኢጣልያ ህዬ ዝያድ 140,000 ለገብኦ አንፋር ኮሮና ረክቦም ክምሰል አስመነ ተአመረ። ለጋሪት እብ ፍንቱይ ዲብ አሌላት ሰነት ሐዳስ ዝያድ ክምሰል ኬለመት ቱ ተቃሪር ዓፍየት ለልአክድ። እብ ደረጀት ዐለም ዓም ዕልብ ጽቡጣም ኮሮና ቫይረስ ዝያድ 280 ሚልዮን፣ ቅያስ ወፋት ህዬ ሐድ 5.4 ሚልዮን ባጽሕ ክምሰል ሀላ ለተቃሪር እብ ተውሳክ ለአፍህም። አስዓር ብትሮል ዲብ ሰነት 2021 ለትወቀለ ወሱክ ክምሰል አርአ ተቃሪር አከደ። እብ አሳስ ለተቃሪር፣ ዐውል ለኢትጫረ ብትሮል ዲብ ሑድ አወርሐት ናይ እለ ሰነት ለሐልፈት እብ 55 ምእታይት ክምሰል ዜደት አመረ። ወሱቅ ቅያስ ጠለብ ወመሓግዝ ወጀዶት ፔትሮል፣ አግደ አስባብ ኬለሞት ለጋሪት ክምሰል ዐለውመ ለተቃሪር እብ ተውሳክ ለአክድ። አስዓር ብትሮል ዲብ ሰነት 2020 እብ ሰበብ ገሽለት ኮሮና ቫይረስ ዲብ ለደህረት ደረጀቱ ክሩይ ምንመ ዐለ፣ እብ ሰበቡ ህዬ መፍርየት ላተን ድወል መደረት ዐባይ ክምሰል ጀሬት ዲበን ለልትዘከር ቱ። እስራኤል ዮም 2 ጃንዋሪ ዲብ መንጠቀት ቃዛ እተ ሀላ አህዳፍ ሐረከት ሐማስ እብ ጣኢራት ለክፍ ክምሰል ወዴት ተአመረ። ለምስዳር ረድ ፍዕል ዲብላ ማሌ ሔለል ጃንዋሪ ምን ፈለስጢን ለአትለከፈ ሰዋሪክ ክምሰልተ እስራኤል ሕብርት ህሌት። ምናተ፣ እብ ሰበብላ ዲብ ረአስ አህዳፍ ሐማስ ለገብአ ለክፍ ጥያራት፣ እት አዳም ለጀሬት መደረት አስክ እላ ድሊት ህሌት አለቡ። እስራኤል ዲብ መንጠቀት ቃዛ ወግንራሪብ ምውዳቅ ጸሓይ እብ ትሉሉይ ዲብ አዳም ወሙምተለካት ከሳር ተአጀረ ክምሰል ጸንሐት ለተቃሪር ለአክድ። እብ ጀሀት ፈለስጢን ዲብ ገሌ አውካድ ተረት ናይ መትፈዳይ ርዱድ ፍዕል ልትረአ ክምሰል ዐላመ ለከበር እብ ተውሳክ ለሐብር። እት ክፍለት ሰነት 2021 ዲብ ፍንጌ ዴሽ እስራኤል ወሐረከት ሐማስ እበ ገአ ተባድል ዘብጥ ወሰዋሪክ፣ ምን ክልኢቱ ለጀሃት ዝያድ 250 ነፈር ክምሰል ቀተለው ናይለ ወክድ ለህይ ተቃሪር ለአክድ። ሓይሳም ወሓይሳት መተቅብለት አክባር እግል አትምም፣ አርእስ አክባር እግል እድገም እግልኩም። ዓደት ቀብር ሜርሓይ ምሕርባይ ረመዳን መሐመድ ኑር ዮም ዲብ አስመረ ተመት። ፈሬዕ ውዛረት ርዝቅ በሐር አቅሊም ጋሽ በርካ ጌማም ወራታት ሽቅሉ ዲብ ባርንቶ ወዳ። ዮም እት መራክዝ መርመራታት ወክልኩል እበ ገብአ ፍሑሳት ላቦራቶሪ 23 መዋጥኒን ኮሮና ቫይረስ ረከበ ዲቦም። እት አሜሪከ ወአውሮፓ ቅያስ ኮሮና ቫይረስ እትለን አሌላት ክምሰል ወሰከ ተአመረ። አስዓር ብትሮል ዲብ ሰነት 2021 ለትወቀለ ወሱክ ክምሰል አርአ ተአመረ። እስራኤል ዲብ መንጠቀት ቅጣዕ ቃዛ ለክፍ ጥያራት ወዴት። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስለ ሐብሬ በራምጃትና።